ܓܫܩܢ̈ܐ ܡܘܚܒ̈ܐ ܕܐܫܘܪܣܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܦܝܫܠܗ ܥܕܢܐ ܟܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪܣܬ ܘܣܝܒܐ Syria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪܣܬ، ܓܘ ܟܠܗ ܐܘܣܬܪܠܝܐ ܘܢܝܘܙܝܠܢܕ ܘܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܪܝܓܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܡܢܕܪܫ ܚܕܐ ܚܘܪܙܐ ܚܕܬܐ ܕܝܘ ܩܕܡܬܐ ܕܫܒܬܐ، 31 ܒܐܝܪ 2014، ܝܥܢܝ 31 ܒܡܐܝ 2014. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܐܬܝܐ ܝܠܗ ܩܬܘܟܘܢ ܡܢܕܪܫ ܡܢ ܠܐܟܐ ܚܘܪܙܐ ܕܝܢ ܡܢ ܣܬܘܕܝܘ ܕܓܢܢ، ܓܘ ܩܢܛܪܘܢ ܕܡܕܝܢܬܐ CBD ܣܝܕܢܝ. ܠܐܟܐ، ܐܗܐ ܚܘܪܙܐ، ܒܢܝ̈ ܐܘܡܬܝ، ܒܥܝܢ ܫܪܢ ܠܗ ܩܐ ܡܝܩܪܘܬܘܟܘܢ ܕܫܡܥܝܬܘܢ ܩܕܡܝܬܐ ܒܘܬ ܚܕܟܡܐ ܚܒܪ̈ܐ ܬܒܝܠܝ̈ܐ ܩܕ ܝܢܐ ܐܢܢܩܝ̈ܐ ܙܥܘܪ̈ܐ، ܚܪܬܐ ܒܐܙܚ ܠܨܒܘܬܢ ܩܕܝܫܬܐ. ܒܢܝ̈ ܐܘܡܬܝ، ܓܘ ܕܐܗܐ ܚܘܪܙܐ ܙܐ ܒܬ ܗܘܐ ܠܘܟܘܢ ܡܛܥܢܘܬܐ ܒܘܬ ܐܝܡܢ ܗܘܝܢ ܓܘ ܟܢܕܐ ܐܡܪܝܟܐ. ܒܢܝ̈ ܐܘܡܬܝ، ܐܝܩܪܐ ܝܠܗ ܩܬܝ ܩܕ ܐܢܐ ܗܘܝܢ ܫܢ̈ܐ ܫܢ̈ܐ ܡܩܪܘܒܐ ܝܢܐ ܚܘܪܙܐ، ܘܗܠ ܐܒܕ ܐܚܢܢ ܬܓܠܐ ܕܐܝܟܐ ܕܫܪܚ ܠܗ، 24 ܣܥܬ̈ܐ ܕܗܘܝ ܠܗ ܡܓܠܕܘܝܬܐ، ܘܬܒܝܠܝܐܝܬ ܚܙܝܬܘܢ ܠܗ ܐܗܐ ܦܐܘܐ ܕܐܫܘܪܣܬ، ܝܥܢܝ ܐܗܐ ܬܠܒܙܝܘܢ، ܐܗܐ TV، ܐܗܐ satellite، ܕܗܘܝܐ ܦܪܝܫܬܐ ܡܢ satellite ܐܚܪ̈ܢܐ. ܐܘܦ ܙܐ ܒܬ ܦܪܣܚ ܠܗ ܩܐ ܡܕܢܚܐ ܡܨܥܝܐ، ܩܕ ܚܙܝ ܠܗ ܓܘ ܐܬܪܐ ܒܐܘܪܚܐ ܕsatellite، ܘܠܐ ܗܘܐ، ܝܥܢܝ، ܒܬ ܗܘܝܐ ܚܘܪܝ، ܠܐ ܗܘܝܐ، ܗܝܟ ܚܕ ܐܢܫܐ ܠܐ ܠܙܡ ܦܪܥ ܩܬܗ. ܒܢܝ̈ ܐܘܡܬܝ، ܒܚܙܝܐ ܝܬܘܢ ܕܒܪܢܐ ܕܪܘܣܝܐ ܦܘܬܝܢ ܒܓܠܕܘܬܐ ܥܒܕܐ ܝܠܗ ܚܕ ܚܙܘܩܝܐ ܩܐ ܦܪܢܣܐ 6 ܒܝܪܚܐ، ܝܥܢܝ ܝܘܡܐ ܕܥܪܘܒܬܐ. ܘܐܘܦ ܙܐ ܗܡܙܡܬܐ ܕܥܒܝܕܐ ܠܗ ܡܕܒܪܢܐ ܕܐܡܪܝܟܐ ܐܘܒܡܐ ܥܠ policy، ܥܠ foreign policy ܕܐܡܪܝܟܐ، ܘܦܪܝܫܐܝܬ ܪܒܐ ܥܒܕܐ ܝܠܗ insist ܥܠ ܪܗܝܒܝܘܬܐ ܩܕ ܐܝܬܢ ܓܘ ܕܘܢܝܐ ܘܙܝܕܬܐ ܝܠܗ. ܗܠܒܬ ܐܗܐ ܐܢܢܩܝܬܐ ܝܠܗ، ܝܥܢܝ ܗܘܝ ܗܫܝܪ، ܐܝܢܐ ܝܗܘܐ ܐܚܟܝ ܚܕ ܡܙܕܥܬܐ ܕܐܡܪܝܟܝ̈ܐ ܕܡܠܬ ܝܗܘܐ، ܝܥܢܝ، ܘܒܕܐܝܐ ܕܐܡܪ ܠܗ ܒܬ ܥܒܕܝ ܣܦܚܝܬ̈ܐ ܒܓܕ ܠܐܡܪܝܟܐ ܘܫܘܠܐ، ܘܐܢܫ̈ܐ ܒܬ ܗܘܝ ܓܘ ܚܝܘܢܕܝܢ ܘܣܘܪܝܣܟܐ، ܗܕܟܐ ܠܐ ܝܠܗ. ܓܘ ܐܡܪܝܟܐ ܒܘܫ ܡܘܡܟܢܘܬܐ ܝܠܗ ܕܐܢܫ̈ܐ ܕܗܘܝ ܥܒܕܝ stroke، ܡܝܬܝ ܒܙܘܕܐ ܒstroke، ܝܐ heart attack، ܝܐ obesity، ܝܢ ܒܡܪ̈ܥܐ ܐܚܪ̈ܢܐ ܗܠ ܒcancer، ܗܠ ܐܝܐ ܩܨܬ ܕܪܗܝܒܝܐ ܕܥܒܕܘ ܝܢܐ. ܗܠܒܬ ܗܓܘܓܐ ܝܢܐ ܥܠܡܐ ܩܐ ܡܦܠܚܬܐ ܕܢܝܫܐ ܛܫܝܐ ܪܙܢܝܐ ܕܐܝܬܠܗ ܐܡܪܝܟܐ، ܩܐ 50 ܫܢ̈ܐ ܕܒܐܬܝܐ ܝܠܗ ܩܐ ܬܒܝܠ، ܩܐ ܐܬܪ̈ܘܬܐ ܡܣܟܢ̈ܐ، ܩܕ ܐܕܝܘܡ ܒܝܕܥܝܐ ܝܬܘܢ ܐܘܦ ܢܐܬܘ ܘܝܘܪܘܦ، ܝܥܢܝ ܕܠܐ ܒܐܡܪܝܟܐ ܢܐܬܘ ܠܐ ܝܠܗ ܚܝܠܢܬܐ. ܝܥܢܝ ܢܐܬܘ ܠܝܬ ܠܗ، ܬܢܚ ܠܗ ܐܝܕܐ ܘܐܩܠܐ ܚܝܠܢ̈ܐ ܕܠܐ ܒܐܡܪܝܟܐ. ܐܡܪܝܟܐ ܦܠܛܘ ܠܗ ܡܢ ܢܐܬܘ، ܢܐܬܘ ܗܘܝܐ ܝܠܗ ܙܒܘܢ. ܒܘܬ ܕܐܗܐ ܝܠܗ ܒܢܝ̈ ܐܘܡܬܝ، ܡܡܠܠܐ ܕܡܝܩܪܐ ܐܘܒܡܐ، ܡܨܚ ܐܡܪܚ ܝܗܘܐ negative، ܗܠ ܕܝܗܘܐ positive ܪܒܐ ܥܠ foreign policy. ܩܪܒܘܢܐ ܝܢܐ ܢܝܚܐ ܢܝܚܐ ܡܢ ܐܝܪܢ ܒܙܘܕܐ، ܘܢܝܫܐ ܝܠܗ ܬܓܪܘܬܐ. ܐܝܪܢ ܐܕܝܐ ܒܐܝܕܗ ܐܝܬܢ ܚܕ ܙܘܙܐ ܓܘܪܐ، ܚܕ ܙܘܙܐ ܪܒܐ ܓܘܪܐ ܐܝܬܢ. ܘܐܢܝ embargoes ܕܝܗܘܐ ܠܐܝܪܢ، ܫܢ̈ܐ ܫܢ̈ܐ ܐܗܐ ܙܘܙܐ ܐܕܝܐ ܚܘܠܢܬܐ ܝܠܗ ܓܢܗ، ܘܐܝܬ ܠܗ ܕܒܠܬܐ ܩܕ ܥܒܕܐ ܐܢܝ ܡܩܛܪܢܘܝܬ̈ܐ ܪܒܐ ܓܘܪ̈ܐ. ܐܡܪܝܟܐ ܙܐ ܛܥܝܐ ܝܠܗ ܒܬܪ، ܩܐ ܛܘܦܣܐ، ܠܐ ܒܠܝܘܢ̈ܐ، ܛܥܝܐ ܝܠܗ 1 ܬܪܝܠܝܘܢ 1 ܬܪܝܠܝܘܢ ܦܠܓܐ، 2 ܬܪܝܠܝܘܢ̈ܐ ܡܨܝܐ ܒܚܕ ܕܘܟܬܐ ܐܕܝܐ ܡܫܟܚܢܝ. ܩܐ ܣܒܒ ܐܡܪܝܟܐ ܝܠܗ ܐܝܬܠܗ ܪܒܐ ܕܝܢܐ، ܡܘܕܝ ܝܠܗ، ܒܥܝܐ ܐܚܪܢܐ ܒܕܐܢܐ ܫܘܠܢ̈ܐ ܡܚܙܝܐ ܐܦܢ ܐܬܪ̈ܘܬܐ ܐܝܬܢ ܕܥܒܝܕܐ ܝܢܐ ܪܒܐ ܓܘܢܚܐ ܝܢܐ ܒܥܝܐ ܦܠܚܐ ܡܢܗ، ܩܕ ܙܒܢܬܐ ܥܒܕܐ ܡܢܕܪܫ ܘܚܒܫܐ ܩܐ ܐܘܣܬܪܠܝܐ، ܩܐ ܛܘܦܣܐ ܙܒܘܢܐ ܝܢܐ ܐܕܝܐ ܐܢܐ ܛܝܪ̈ܐ ܕܦܠܫܐ ܪ̈ܫܝܐ ܕܐܡܪܝܟܐ. ܘܟܠ ܕܘܢܝܐ ܗܕܟܐ. ܐܕܝܐ ܒܐܬܚ ܠܣܘܪܝܐ، ܣܘܪܝܐ ܗܠܐ ܐܢܐ ܓܒܝܬ̈ܐ ܕܥܒܕܐ ܝܘܚ ܩܐ ܪܫ ܥܡܐ ܕܣܘܪܝܐ. ܘܓܘ ܕܐܢܐ ܕܝܗܘܐ ܥܪܘܩܐ ܕܝܢܐ ܥܪܝܩܐ ܠܐܬܪ̈ܘܬܐ ܫܒܒܘܬܐ ܠܐܡܪܝܟܝ̈ܐ ܠܐ ܫܒܝܩ ܠܗܘܢ ܬܡܐ، ܥܒܕܝ ܗܕܟܐ ܫܘܚܠܦ̈ܐ ܐܘܦ ܙܐ ܡܪܢ ܝܢܐ ܒܬ ܟܒܢܝ ܩܐ ܕܐܢܐ ܪܗܝܒܝ̈ܐ ܒܐܢܐ missiles، ܐܢܐ anti-aircraft، ܝܗܒܝ ܠܗܘܢ ܩܐ ܐܝܟ Stinger ܘܐܚܪ̈ܢܐ ܩܐ ܕܐܢܐ ܪܗܝܒܝ̈ܐ ܕܦܠܚܐ ܝܢܐ ܕܠܩܘܒܠ ܫܘܠܛܢܐ ܕܣܘܪܝܐ. ܗܠܒܬ ܐܘܪܕܢ ܘܣܘܪܝܐ ܙܐ ܒܬ ܐܙܟܐ ܕܘܝܬܝܗܝ ܓܪܝܫܐ ܝܠܗ، ܕܪܫ ܠܗܘܢ ܡܘܝܕܠܐ ܠܕܐܗܐ ܩܨܬ. ܘܥܝܪܩ ܙܐ ܗܠ ܡܦܩܝܬܐ ܗܘܝܐ ܝܠܗ ܓܘ ܥܝܪܩ. ܐܘܦ ܙܐ ܐܝܟ ܕܝܢ ܗܘܐ ܐܢܐ ܬܘܢܝܐ ܟܡܐ ܓܗ̈ܐ ܐܚܢܢ ܝܕܥܚ ܗܘܐ ܡܓܠܕܐ ܩܕ ܥܠܢܐ ܕܐܝܬ ܡܕܢܚܐ ܒܨܠܝ ܗܘܐ ܠܪܘܣܝܐ، ܘܨܠܝ ܝܢܐ، ܘܒܐܝܩܪܐ ܦܝܫܐ ܝܢܐ ܩܘܒܠܐ ܬܡܐ ܓܘ ܡܘܣܟܘ، ܒܦܛܪܝܪܟܐ ܕRussian Federation، ܟܠܗ ܪܘܣܝܐ، ܕܥܕܬܐ ܐܪܬܘܕܘܟܣܝܬܐ، ܟܝܪܝܠ ܓܢܗ ܘܡܝܛܪܦܘܠܝܛܐ ܕܬܡܐ ܗܝܠܪܝܘܢ. ܐܘܦ ܙܐ ܕܐܟܝ ܡܒܝܘܢܐ ܐܘܦ ambassador ܕܥܝܪܩ ܗܘܐ ܠܗ ܬܡܐ ܓܘ ܒܝܬ ܛܘܣܐ ܒܚܫܒܢ ܩܐ ܩܒܠܬܗ، ܩܐ ܡܬܒܬܐ ܕܐܝܩܪܐ ܠܦܛܪܝܪܟܐ. ܘܐܝܟ ܥܕܬܐ ܒܢܝ̈ ܐܘܡܬܝ ܘܐܝܟ ܐܘܡܬܐ، ܐܚܢܢ ܥܕܬܐ ܘܐܘܡܬܐ ܩܡܘܕܝ ܐܡܪܝ ܡܘܝܕܠܐ ܝܢܐ؟ ܣܒܒ ܐܗܐ ܥܕܬܐ ܐܬܘܪܝܬܐ ܝܠܗ. ܝܥܢܝ ܒܝܕܥܝܐ ܝܠܗ ܥܕܬ̈ܐ ܐܚܪ̈ܢܐ ܕܦܠܝܛܐ ܝܢܐ ܡܢ ܒܝܬܐ، ܥܕܬܐ ܐܪܬܘܕܘܟܣܝܬܐ ܝܠܗ، ܐܢܐ ܕܝܢܐ ܒܩܪܝܐ ܓܢܝܗܝ ܝܥܩܘܒܝ̈ܐ ܐܪܬܘܕܘܟܣܝ̈ܐ، ܝܐ ܣܘܪܝܢܝ̈ܐ، ܝܐ ܥܕܬܐ ܟܠܕܝܬܐ ܕܦܠܝܛܬܐ ܝܠܗ، ܐܘܦ ܗܝ ܩܪܝܐ ܠܗ ܓܢܗ ܕܝܗ Roman Catholics، ܩܪܝ ܠܗ ܓܢܝܗܝ ܟܠܕܝ̈ܐ، ܐܢܐ ܟܠܝܗܝ ܝܢܐ ܐܬܘܪ̈ܝܐ. ܦܐ ܪܘܫܡܐܝܬ ܦܛܪܝܪܟܐ ܕܨܠܚ ܣܝܣܦܘܢ ܕܟܘܚܐ ܠܟܘܪܣܝܐ ܕܡܫܝܚܐ، ܠܟܘܪܣܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܘܝܐ ܝܠܗ ܪܘܫܡܐܝܬ ܐܕܝܐ ܩܕܝܫܘܬܐ ܕܩܬܘܠܝܩܘܣ ܦܛܪܝܪܟܐ ܓܪܓ ܦܐܫ ܩܪܝܐ، ܕܡܪܝ ܚܢܢܝܐ ܕܢܚܐ ܝܠܗ، ܝܥܢܝ ܐܗܐ ܝܠܗ ܫܪܪܐ، ܐܦܢ ܕܪܒܐ ܕܘܪܫܐ ܐܝܬܢ ܓܘ ܥܡܐ، ܪܒܐ ܕܘܪܫܐ ܐܝܬܢ ܒܬ ܥܕܬ̈ܐ، ܐܝܢܐ ܓܪܓ ܩܒܠܝ ܫܪܪܐ، ܣܒܒ ܫܪܪܐ ܒܬ ܦܪܩ ܠܗܘܢ. ܐܕܝܐ ܦܛܪܝܪܟܐ ܕܟܠ ܥܕܬܬܢ، ܘܩܕ ܡܨܐ ܦܠܚ ܒܫܡܐ ܐܫܘܪܝܐ ܙܐ، ܩܕ ܦܠܚܐ ܝܠܗ، ܝܠܗ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܚܢܢܝܐ ܕܢܚܐ. ܐܢ ܐܚܪ̈ܢܐ ܓܪܓ ܫܠܡܝ، ܝܥܢܝ ܕܥܪܝ ܠܒܝܬܐ ܘܫܒܩܝ ܩܕ ܩܕܝܫܘܬܐ ܗܘܐ ܩܬܘܠܝܩܘܣ ܦܛܪܝܪܟܐ ܩܐ ܟܠܗ، ܗܠ ܕܚܪܬܐ ܐܗܐ ܒܬ ܡܝܬܐ ܚܘܝܕܐ ܐܒܕܝܢܝܐ ܓܘ ܥܕܬܐ ܘܥܠܡܐ ܒܬ ܓܡܥ ܓܘ ܒܝܬܐ ܐܬܘܪܝܐ. ܓܪܒܝܐ ܕܒܛܠܒܐ ܝܬܘܢ ܐܬܘܪ ܝܠܗ. ܬܫܥܝܬܢܝܬ ܐܬܘܪ ܗܘܝܬܐ ܝܠܗ. ܠܝܬܢ ܗܕܟܐ ܡܢܕܝܢ̈ܐ ܕܐܝܟ ܗܢܪܝ ܦܪܢܟܦܘܪܬ ܒܐܡܪܐ ܡܨܝܬܘܢ ܡܫܟܚܝܬܘܢ ܓܘ ܐܪܥܐ ܕܐܬܘܪ، ܝܐ ܓܘ ܡܣܘܦܘܬܡܝܐ، ܝܐ ܓܘ ܐܣܝܪܝܐ، ܚܕ ܚܘܘܐ ܒܪܝܫܐ ܕܒܪܢܫܐ ممكن ܝܠܗ. ܐܝܢܐ ܠܐ ܡܫܟܚܝܬܘܢ ܚܕ ܐܢܫܐ ܫܡܗ ܟܠܕܝܐ، ܝܐ ܐܣܘܪܝܐ، ܝܐ ܟܠܕܢܝܐ، ܝܐ ܣܘܡܪܝܐ حتى، ܐܦ ܗܢܪܝ ܦܪܢܟܦܘܪܬ ܬܢܘܝܐ ܝܠܗ. ܚܕ archaeologist ܐܬܘܪܝܐ، ܚܕ Assyriologist، ܚܝܠܢܐ. ܐܝܓܗ ܒܢܝ̈ ܐܘܡܬܝ ܐܚܢܢ ܐܬܘܪ̈ܝܐ، ܘܬܦܩܝܬ̈ܐ ܒܬ ܗܘܝ ܢܝ، ܐܢ ܒܥܝ ܠܗ ܡܬܗܘܝܢܬܐ ܡܢ ܦܘܬܝܢ ܓܢܗ، ܝܢ ܡܢ ܡܕܒܪܢ̈ܐ، ܚܠܦ ܡܕܒܪܢ̈ܐ ܓܘܪ̈ܐ ܕܦܘܬܝܢ، ܝܢ advisors، ܐܝܟ ܒܘܓܕܢܘܦ ܝܠܗ ܘܐܚܪ̈ܢܐ، ܐܢܐ ܬܦܝܩܢ ܗܘܐ ܓܢܗ ܓܘ ܕܐܗܐ forum TV ܝܠܗ ܩܕ ܝܗܘܐ ܓܘ ܪܘܕܘܣ، ܘܐܝܬ ܗܘܐ ܠܢ ܫܟܠܐ ܡܢܗ. ܦܐ ܐܗܐ ܪܒܐ، ܬܘܝܐ ܪܒܐ plus ܩܬܢ، ܣܒܒ ܪܘܣܝܐ ܫܢ̈ܐ ܫܢ̈ܐ، 100 ܫܢ̈ܐ ܗܘܝܬܐ ܝܠܗ، ܒܠܟܐ ܕܚܠܦܫ، ܗܘܝܬܐ ܝܠܗ ܦܠܚܐ ܡܢ ܥܡܐ ܐܫܘܪܝܐ، ܝܕܥܝ ܠܢ ܒܘܫ ܙܘܕܐ ܡܢ ܐܚܪ̈ܢܐ. ܪܘܣܝܐ ܓܪܓ ܡܟܡܠܐ ܘܦܝܩܘܠܗ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܗܠܒܬ، ܐܗܐ ܠܐ ܝܠܗ ܕܪܩܘܒܠ ܕܥܪ̈ܒܝܐ ܕܥܝܪܩ، ܠܐ ܝܠܗ ܕܪܩܘܒܠ ܕܥܪ̈ܒܝܐ ܐܚܪ̈ܢܐ، ܠܐ ܝܠܗ ܕܪܩܘܒܠ ܕܦܪ̈ܣܝܐ، ܠܐ ܝܠܗ ܕܪܩܘܒܠ ܕܬܘܪ̈ܟܝܐ، ܘܠܐ ܝܠܗ ܐܗܐ ܓܘܫܬܐ ܕܐܬܘܪ̈ܝܐ ܥܒܕܘܚ ܘܐܚܢܢ ܐܝܘ IF ܥܒܕܘܚ ܩܐ ܥܡܐ ܐܫܘܪܝܐ، ܠܐ ܝܠܗ ܕܪܩܘܒܠ ܕܩܘܪܕܝܐ ܙܐ، ܐܢܝ ܙܐ ܫܩܠܝ ܗܩܘܝܬ̈ܐ، ܘܐܦܢ ܓܘ ܐܬܪܐ ܕܐܫܘܪ ܙܒܛܢܬܐ ܒܫܩܠܢ، ܓܘ ܐܫܘܪ ܙܒܛܢܬܐ، ܓܘ ܐܬܘܪ ܒܫܩܠܢ ܗܩܘܝܬ̈ܐ، ܐܝܢܐ ܐܚܢܢ ܐܡܪܚ ܗܘܝ ܒܪܝܟܐ، ܐܚܢܢ ܙܐ ܓܪܓ ܗܘܐ ܠܢ ܣܗܡܐ ܓܘܗ. ܐܗܐ ܝܠܗ، ܝܥܢܝ، ܡܡܠܠܐ ܐܬܘܪܝܐ ܐܗܐ ܝܠܗ، ܝܥܢܝ، ܨܒܘܬܢ ܓܘ ܕܗܘ ܣܪܛܐ ܩܕܡܝܐ، ܓܘ ܕܗܘ ܪܦܦܐ ܩܕܡܝܐ ܕܡܛܠܒܢ ܛܠܒܚ ܠܗܘܢ، ܝܠܗ ܐܬܘܪ. ܝܠܗ ܐܣܝܪܝܐ، ܐܪܥܬܢ ܙܒܛܢ ܝܢܐ، ܘܐܢܐ ܬܝܒ̈ܐ ܬܡܐ ܠܐ ܝܢܐ ܗܘܝܐ ܨܦܝܝ ܒܒܐ، ܠܐ ܝܢܐ ܨܦܝܝ ܚܟܝܡ̈ܐ، ܠܐ ܝܢܐ ܨܦܝܝ ܐܝܟ ܬܢܝܚ ܠܗ، nations government، ܝܥܢܝ ܡܠܬ̈ܐ ܦܪ̈ܝܫܐ ܒܚܝܐ ܝܢܐ ܓܘ ܥܝܪܩ ܘܐܗܐ ܫܘܠܛܢܐ ܕܥܝܪܩ ܓܪܓ ܗܘܐ ܩܐ ܟܠܗ ܚܟܘܡܐ، ܐܘ ܠܐ ܒܥܠܕܝܬܐ ܝܠܗ، ܠܐ ܝܠܗ ܝܗܒܐ ܐܪܥܐ، ܛܠܒ ܐܪܥܐ ܠܝܬܢ ܨܒܘܬܐ، ܐܢ ܐܪܥܐ ܗܘܝ ܗܘܐ ܠܢ ܕܐܟܝ ܕܚܘܪܙܐ ܕܕܒܪ ܐܡܝܪܝ ܩܬܘܟܘܢ، ܐܢܐ ܗܪ ܩܕܝܡ ܡܬܙܝ ܗܘܐ ܓܘ ܕܗܝ ܕܘܟܬܐ ܒܛܫ، ܠܐ ܥܪܩܝ ܗܘܐ ܠܐܘܪܕܢ، ܣܘܪܝܐ، ܬܘܪܟܝܐ، ܦܟܣܬܢ، ܐܝܪܢ ܘܕܘܟܢ̈ܐ ܒܘܫ ܪܚܩܐ ܝܐ ܪܚܘܩܐ ܓܘ ܬܒܝܠ. ܠܐ ܗܘܝ ܬܘܬܒ̈ܐ ܡܫܚܛ̈ܐ. ܡܬܙܝ ܗܘܐ ܠܐܩܠܝܡ ܐܫܘܪܝܐ. ܩܘܪܕܝܐ ܕܝܠܗ ܝܢܐ ܥܪܝܩܐ. ܐܝܬܠܗܘܢ ܩܐ ܓܢܝܗܝ ܒܪܝܐ ܝܢܐ ܐܩܠܝܡܐ ܫܚܬܢܣܬܢ ܟܘܪܕܣܬܢ ܥܠ ܐܪܥܐ ܩܕܝܫܬܐ ܕܐܫܘܪ، ܥܠ ܐܪܥܬܐ ܙܒܛܢܐ. ܒܝܕܥܝܐ ܝܠܗ ܒܚܝܠܐ ܕܐܠܗܐ، ܓܘ ܬܦܩܝܬ̈ܐ ܘܐܢܐ ܗܡܘܢܐ ܗܠ ܗܕܟܐ ܒܬ ܗܘܝܐ ܝܥܢܝ. ܣܒܒ ܡܪܝ ܓܝܘܪܓܝܣ، ܛܘܒܬܢܘܬܐ ܕܡܪܝ ܓܝܘܪܓܝܣ ܬܡܐ ܝܠܗ، ܛܘܒܬܢܘܬܐ ܕܡܪܝ ܐܦܪܝܡ ܡܢ ܐܢܕܝܐ ܬܡܐ ܝܠܗ ܒܚܫܒܢ، ܛܘܒܬܢܘܬܐ ܕ، مثلا ܚܣܝܘܬܐ ܕܡܪܝ ܐܒܐ ܬܡܐ ܝܠܗ، ܚܣܝܘܬܐ ܕܡܪܝ ܐܝܣܚܩ ܬܡܐ، ܐܢܐ ܟܠ ܬܡܐ ܝܢܐ. ܗܠܒܬ ܐܝܟ ܥܕܬܐ ܘܒܫܡܐ ܕܐܘܡܬܐ ܙܐ ܡܨܝ ܗܡܙܡܝ، ܙܐ ܐܬܘܪ̈ܝܐ ܝܢܐ. ܣܒܒ ܓܢܗ ܬܢܘܝܐ ܝܢܐ ܥܕܬܐ، ܫܡܐ ܕܐܣܝܪܝܢ ܛܠܒܚ، ܕܝܠܗ ܥܕܬܐ ܐܘܪܬܘܕܘܟܣܝܬܐ ܕܪܘܣܝܐ، ܡܪܐ Russian Orthodox. ܐܚܢܢ ܙܐ ܝܗܘܐ ܐܣܝܪܝܢ، ܥܕܬܐ ܩܬܘܠܝܩܝܬܐ ܐܘܪܬܘܕܘܟܣܝܬܐ، ܩܡܘ؟ ܣܒܒ ܝܠܗ ܥܕܬܢ ܫܪܝܪܬܐ، ܘܝܠܗ ܐܦܣܩܘܠܝܩܝܬܐ ܘܩܬܘܠܝܩܝܬܐ، ܝܥܢܝ ܥܡܝܬܐ، ܬܒܝܠܝܬܐ، ܝܥܢܝ universal. ܗܝܓܗ ܡܢ ܡܥܪܒܐ ܚܙܐ ܠܢ ܪܒܐ ܡܚܦܠܬܐ، ܐܝܬܐ ܡܕܢܚܐ ܘܚܝܠܘ̈ܬܐ ܓܘ ܡܕܢܚܐ ܚܝܠܢ̈ܐ ܚܕ ܡܢܝܗܝ ܝܠܗ ܪܘܣܝܐ، ܓܘ ܡܕܢܚܐ ܘܓܘ ܐܣܝܐ ܪܒܐ ܚܝܠܢ̈ܐ ܓܘ ܐܣܝܐ ܕܡܕܢܚܐ ܐܝܬܠܢ ܝܦܢ، ܐܝܬܠܢ ܐܢܕܝܐ، ܐܝܬܠܢ ܓܘ ܐܣܝܐ ܐܝܬܠܢ China ܚܝܠܢܬܐ ܝܠܗ، ܟܘܪܝܐ ܚܝܠܢܬܐ، ܪܒܐ ܐܬܪ̈ܘܬܐ ܐܕܝܐ ܚܝܠܢ̈ܐ ܝܢܐ ܓܘ ܐܣܝܐ. ܡܦܫܡܢܬܐ ܠܐܬܪ̈ܘܬܐ ܡܫܠܡܢ̈ܐ ܕܝܢܐ ܩܐ ܛܘܦܣܐ ܓܘ ܡܕܢܚܐ ܡܨܥܝܐ، ܐܝܟ ܐܝܪܢ، ܬܘܪܟܝܐ، ܘܥܪ̈ܒܝܐ ܐܚܪ̈ܢܐ، ܐܢܐ ܠܝܬ ܠܗܘܢ interest، ܠܐ ܒܥܝ ܗܝܪܝ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܘܒܠܟܐ ܒܕܥܬܝܕ ܫܚܠܦܝ ܬܚܡܢܬܐ ܘܣܢܕܝ ܠܗ ܨܒܘܬܢ. ܒܢܘܡܬܝ ܕܐܟܝ ܕܝܘܢ ܗܘܐ ܐܢܐ ܩܬܘܟܘܢ ܬܘܢܝܐ، ܒܣܚܒܪܬܝ ܩܐ ܐܬܪܐ ܕܟܢܕܐ، ܐܬܘܪ̈ܝܐ ܒܢܝ̈ ܐܘܡܬܢ ܬܡܐ، ܐܢܝ ܡܨܝ ܬܦܩܝ ܘܡܨܚ ܬܦܩܚ ܡܘܝܕܠܐ ܗܡܙܡܚ ܓܘ Ritz-Carlton ܕܐܟܝ ܕܝܘܢ ܗܘܐ ܬܘܢܝܐ، ܬܡܐ ܕܝܠܗ ܓܘ ܩܢܛܪܘܢ ܕܡܕܝܢܬܐ، ܬܡܐ ܓܘ Wellington Street، ܬܡܐ ܓܘ ܡܕܝܢܬܐ، ܬܘܪܘܢܬܘ. ܝܘܡܐ ܕܫܒܬܐ ܚܕܒܫܒܐ، ܝܥܢܝ 7 ܘ8 ܒܝܪܚܐ، ܕܐܗܐ ܝܪܚܐ، ܝܥܢܝ ܝܪܚܐ ܕ6، ܝܥܢܝ ܚܙܝܪܢ. ܡܚܠܝܬܐ، ܝܪܚܐ ܕܒܐܬܝܐ ܝܠܗ ܓܘ ܚܙܝܪܢ. ܗܠ ܐܚܢܢ ܓܘ ܝܪܝ، ܘܚܕ ܚܘܪܙܐ ܓܘ ܝܪܝ ܝܠܗ، ܐܝܢܐ ܓܘ ܚܙܝܪܢ ܝܪܚܐ ܕܒܐܬܝܐ ܝܠܗ، ܝܥܢܝ ܝܪܚܐ ܕ6، ܝܘܡܐ ܕܡܨܢ ܐܢܐ ܡܢ ܒܬܪ ܟܘܬܪܐ ܘܗܠ ܒܪܫ ܕܪܢܓ ܝܬܒܚ ܗܡܙܡܚ ܥܡܗ ܡܘܝܕܠܐ ܓܘ Ritz-Carlton. ܐܚܘܢܘ̈ܬܢ ܕܝܢܐ ܓܘ ܟܢܕܐ ܡܚܘܒܐ ܝܢܐ ܬܦܩܝ، ܝܥܢܝ، ܐܢܐ ܪܒܐ ܒܐܝܩܪܐ ܒܬ ܗܘܢ ܬܡܐ، ܗܠܒܬ، ܐܢ ܬܪܝ ܝܘܡܢ̈ܐ، ܫܒܬܐ ܚܕܒܫܒܐ، ܩܕ ܝܠܗ 7 ܘ8 ܝܪܚܐ، ܝܥܢܝ ܫܒܬܐ ܚܕܒܫܒܐ ܒܗܘܝܐ ܝܢܐ ܒܝܪܚܐ ܕܚܙܝܪܢ، ܝܪܚܐ ܕ6 ܕܒܐܬܝܐ ܝܠܗ. ܘܡܢ ܒܬܪ ܟܘܬܪܐ ܡܨܢ ܟܠ ܥܕܢܐ ܕܡܛܝ، ܟܠ ܕܡܚܒ ܐܬܐ ܬܡܐ ܪܒܐ ܒܫܝܢܐ. ܓܘ ܕܐܝܢ ܕܐܢܐ ܒܨܠܝܢ ܬܡܐ ܐܡܪܝ ܩܬܘܟܘܢ ܝܠܗ Ritz-Carlton ܓܘ ܡܕܝܢܬܐ. ܡܢ ܬܡܐ ܐܢܐ ܕܐܟܝ ܕܦܠܛܝ ܠܗ ܒܬ ܐܙܠܢ ܩܐ ܚܪܬܐ ܓܘ ܐܡܪܝܟܐ، ܓܘ ܫܝܟܓܘ. ܐܚܪܢܐ ܐܘܦ ܬܡܐ ܐܢ ܬܪܝ ܝܘܡܢ̈ܐ ܕܬܢܘܟܘܢ ܝܠܗ ܬܠܬܒܫܒܐ ܐܪܒܥܒܫܒܐ ܗܘܝܐ ܝܠܗ 10 ܘ11 ܒܝܪܚܐ ܕܚܙܝܪܢ، 10 ܘ11 ܒܝܪܚܐ ܕ6، ܐܗܐ ܝܪܚܐ ܒܐܬܝܐ ܝܠܗ. ܕܗܘܢ ܬܡܐ ܓܘ ܩܢܛܪܘܢ ܕܡܕܝܢܬܐ ܕܫܝܟܓܘ ܦܐܝܢ، ܕܝܠܗ ܓܘ Sofitel Hotel، ܝܠܗ Sofitel Water Tower ܓܘ ܡܕܝܢܬܐ ܬܡܐ. ܝܕܥܝܬܘܢ ܠܗ ܒܢܝ̈ ܫܝܟܓܘ، ܐܝ ܕܘܟܐ ܐܝܟܐ ܝܠܗ ܐܗܐ hotel. ܒܣ ܗܘܝܐ ܝܠܗ 10 ܘ11 ܒܝܪܚܐ ܬܡܐ. ܗܘܝܐ ܝܠܗ ܬܠܬܒܫܒܐ ܘܐܪܒܥܒܫܒܐ. ܢܦܠܐ ܝܠܗ. ܚܪܬܐ ܡܢ ܬܡܐ ܒܗܘܝܢܐ ܓܘ، ܩܐ ܒܢܝ̈ ܥܡܢ ܕܐܢܝ ܡܚܘܒܐ ܝܢܐ ܒܟܠܝܦܘܪܢܝܐ، ܡܕܝܢܬܐ ܕܓܘ Los Angeles، ܒܬ ܗܘܝܢܐ ܐܘܦ ܙܐ ܓܘ ܡܢܕܪܫ Sofitel، ܝܘܡܐ ܕ13 ܘ14 ܘ15 ܒܝܪܚܐ. ܐܢܐ ܬܠܬܐ ܝܘܡܢ̈ܐ، ܗܠܒܬ 15 ܒܝܪܚܐ ܗܠ ܟܘܬܪܐ. ܐܝܢܐ ܝܘܡܢ̈ܐ ܐܚܪ̈ܢܐ، ܝܥܢܝ، 13 ܘ14 ܒܝܪܚܐ، ܩܕ ܗܘܝܐ ܝܠܗ ܥܪܘܒܬܐ، ܫܒܬܐ، ܚܪܬܐ 15 ܗܘܝܐ ܝܠܗ ܚܕܒܫܒܐ، ܒܚܙܝܪܢ، ܝܥܢܝ ܝܪܚܐ ܕܐܫܬܐ. ܐܢܐ ܗܘܝܢ ܬܡܐ ܓܘ ܐܗܐ hotel Sofitel Beverly Hills، ܓܘ Los Angeles. ܐܝܩܪܐ ܓܘܪܐ ܝܠܗ ܩܬܝ ܩܕ ܐܢܐ ܟܠ ܡܚܒ ܬܦܩ ܐܝܟ ܐܚܘܢܘ̈ܬܐ ܒܗܡܙܡܚ ܡܘܕܝ ܝܠܗ. ܩܕ ܐܚܢܢ ܢܝܫܐ ܐܗܐ ܝܠܗ ܩܕ ܡܢ ܒܢܝ̈ ܥܡܢ ܕܝܢܐ ܒܟܢܕܐ ܘܒܐܡܪܝܟܐ ܚܕ ܚܡܝ ܦܪܨܘܦܐ، ܘܐܢܐ ܦܪܨܘܦܐ ܩܕ ܐܦܢ ܡܨܠܚ ܠܗܘܢ ܩܕ ܝܬܒܝ ܓܘ ܝܦܢ، ܝܠܗ ܣܝܥܬܐ ܕܕܘܣܬܘܝܬܐ ܒܝܠܢ ܒܝܠ ܝܦܢ ܒܬ ܗܘܝܢܝ، ܘܐܢܝ ܩܡ ܫܪܐ ܠܘܡܕܐ ܓܘ ܬܡܘܙ. ܒܢܡܬܝ، ܠܝܬܢ ܕܝܪܬܐ ܡܢ، ܐܦܢ ܪܒܐ ܚܝܠܐ ܐܝܬܢ ܐܕܝܐ ܩܕ ܚܕ ܝܪܚܐ ܬܪܝ ܝܪ̈ܚܐ ܦܝܫܐ ܕܪܝܬܐ ܠܒܪܝܐ، ܦܪܝܫܐܝܬ ܡܢ ܕܣܬܐ ܕܟܬܪܝܢ ܐܫܬܢ ܘܐܚܪ̈ܢܐ. ܐܝܢܐ ܐܚܢܢ ܒܚܙܝܐ ܝܘܚ ܩܕ ܐܝܬܢ ܗܘܝܐ ܩܝܘܡ̈ܐ ܪܒܐ ܩܘܪܒܐ ܠܡܠܟܝ، ܐܘܦ ܐܢܝ ܒܛܠܒܐ ܝܢܐ ܕܗܕܪܝ. ܫܘܕܪܐ ܝܢܐ ܓܢܝܗܝ direct ܩܬܢ email ܥܠ IUIF، ܩܕ ܗܘܝܐ ܝܢܐ advisors، ܘܒܝܕܥܝܐ ܝܘܚ ܡܢܝ ܝܢܐ ܘܐܝܢܐ advisors ܗܘܝܐ، ܘܐܝܢܐ ܒܥܝ ܗܕܪܝ ܐܘܦ ܐܢܝ. ܒܥܝ ܗܕܪܝ ܩܐ ܠܘܡܕܐ ܩܐ ܕܐܢ ܬܠܬܐ ܝܘܡܢ̈ܐ ܕconference. ܗܠܒܬ ܐܗܐ ܠܐ ܝܠܗ ܡܬܗܘܝܢܬܢ ܡܢ ܗܘܝ ܐܬܘܪ̈ܝܐ، ܒܠܟܐ ܕܐܝܟ observers ܦܝܫܝ ܚܒܝܫܐ. ܩܡܘ؟ ܠܐ ܫܒܘܩ ܡܢ observers ܡܢ ܡܕܢܚܐ ܡܨܥܝܐ، ܡܢ ܚܕܟܡܐ ܐܬܪ̈ܘܬܐ ܕܡܕܢܚܐ، ܡܢ ܣܒܒ ܐܢܝ ܒܬ ܕܥܪܝ ܬܡܐ ܠܐܬܪ̈ܘܬܐ ܕܝܢܐ ܒܚܝܐ ܓܘܝܗܝ، ܐܝܢܐ ܗܘܝܐ ܚܘܬ، ܝܥܢܝ ܩܕ ܚܘܬ ܦܘܩܕܢܐ ܛܫܝܐ ܕܐܢ ܐܬܪ̈ܘܬܐ. ܐܝܟ ܬܢܘܝܐ ܝܘܚ ܒܢܝ̈ ܐܘܡܬܝ، ܫܘܠܛܢܐ ܐܫܘܪܝܐ، ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ، ܝܥܢܝ Assyrian government in exile، ܓܪܓ ܗܘܐ ܡܢ ܣܘܪܓܢܘܬܐ، ܡܢ exile، ܡܢ diaspora. ܐܗܐ ܝܠܗ، ܝܥܢܝ ܐܢ ܩܝܘܡ̈ܐ ܕܗܘܝ ܓܘ ܫܘܠܛܢܐ، member of parliament، ܘܙܝܪ̈ܐ، ܝܥܢܝ ܘܙܝܪ̈ܐ ܗܘܐ ܠܗ ܫܘܠܛܢܐ ܘ council of ministers ܘܚܕ prime minister، ܐܢܐ ܓܪܓ ܗܘܝ ܡܢ ܓܠܘܬܐ. ܐܬܪ̈ܘܬܐ ܕܓܠܘܬܐ ܕܦܠܝܛܐ ܝܢܐ ܡܢ ܐܬܪܐ ܕܝܡܐ. ܐܬܪ̈ܘܬܐ ܕܡܕܢܚܐ ܩܐ ܛܘܦܣܐ ܐܝܟ ܣܘܪܝܐ ܝܠܗ، ܐܝܟ ܠܒܢܢ ܝܠܗ، ܩܐ ܛܘܦܣܐ ܐܝܟ ܐܝܪܢ ܝܠܗ، ܐܝܟ ܬܘܪܟܝܐ ܝܠܗ، ܐܚܢܢ ܠܐ ܡܨܚ ܚܫܒܢܚ ܠܗܘܢ ܐܘܦ ܐܢܝ ܓܠܘܬܐ. ܣܒܒ ܬܡܐ ܐܝܬ ܗܘܐ ܠܗܘܢ ܐܪ̈ܥܬܐ ܙܒܛܢܐ، ܥܬܝܩܐ ܕܐܒܗ̈ܬܢ. ܝܥܢܝ ܐܢܝ ܒܬ ܗܘܝ ܚܘܬ ܦܘܩܕܢܐ ܕܐܚܪ̈ܢܐ ܚܪܬܐ. ܓܠܘܬܐ ܡܥܢܝܐ ܝܠܗ ܟܠܗ ܪܘܣܝܐ، ܐܬܪ̈ܘܬܐ ܕܚܕܪ̈ܘܢܗ، ܐܪܡܝܢܝܐ ܝܠܗ، ܓܘܪܓܝܐ ܝܠܗ، ܐܘܟܪܢܝܐ ܝܠܗ، ܐܢܐ ܕܐܝܬ ܠܗܘܢ ܐܬܘܪ̈ܝܐ ܬܡܐ، ܐܬܘܪ̈ܝܐ ܕܓܘ ܟܠܗ ܝܘܪܘܦ، ܓܘ ܟܠܗ ܡܥܪܒܐ، ܚܘܫܐ Britain، Ireland، ܐܢܐ ܕܐܬܘܪ̈ܝܐ، ܐܬܘܪ̈ܝܐ ܕܝܢܐ ܓܘ ܟܢܕܐ، ܐܬܘܪ̈ܝܐ ܕܝܢܐ ܒܚܝܐ ܓܘ ܐܡܪܝܟܐ ܓܢܗ، ܟܠܗ ܕܘܟܢ̈ܐ ܕܐܡܪܝܟܐ، ܓܘ ܬܝܡܢܐ ܕܐܡܪܝܟܐ ܘܓܘ ܓܪܒܝܐ ܕܐܡܪܝܟܐ، ܝܥܢܝ USA ܝܐ South America، Latin America ܐܬܘܪ̈ܝܐ، ܐܬܘܪ̈ܝܐ ܕܐܦܪܝܩܐ، ܐܬܘܪ̈ܝܐ ܕܐܘܣܬܪܠܝܐ، New Zealand، ܐܬܘܪ̈ܝܐ ܕܝܢܐ ܓܘ ܐܣܝܐ، ܕܘܟܢ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܓܘ ܐܬܪ̈ܘܬܐ ܕܐܣܝܐ ܪܚܩܐ، ܐܢܝ ܫܘܠܛܢܐ ܓܪܓ ܗܘܐ ܡܢܝܗܝ. ܝܥܢܝ Assyrian government in exile، ܩܕ ܝܗܒܐ ܗܘ ܡܥܢܝܐ ܫܪܝܪܐ. ܐܢܐ ܓܪܓ ܗܘܝ ܣܘܪܓܘܢܐ، ܝܥܢܝ ܓܘ ܣܘܪܓܢܘܬܐ ܒܚܝܐ. ܠܐ ܡܨܚ ܐܚܢܢ ܩܐ ܛܘܦܣܐ ܓܒܚ 20 ܓܢܬ̈ܐ ܡܢ ܥܝܪܩ ܘܐܢܝ ܩܕ ܓܘ ܥܝܪܩ ܝܠܗ ܘܠܒܠܚ ܠܗܘܢ، ܡܬܚ ܠܗܘܢ ܓܘ ܛܘܟܝܘ ܘܐܙܠܝ ܐܬܝ ܠܥܝܪܩ ܘܐܝܐ ܠܐ ܗܘܝܐ، ܓܦܢ ܡܢܐ ܐܗܐ ܠܐ ܗܘܐ ܐܚܢܢ ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ. ܐܦ ܕܗܘܐ ܚܕ ܡܢܕܝ ܡܢܕܪܫ ܕܥܝܪܩ. ܫܘܡ ܡܢܕܝ ܠܐ ܦܠܛ ܡܢܗ. ܝܥܢܝ ܦܠܚܝ ܐܢܝ ܐܝܟ ܓܫܘܫ̈ܐ ܩܐ ܥܝܪܩ، ܝܐ ܩܐ ܐܝܪܢ، ܝܐ ܩܐ ܬܘܪܟܝܐ. ܐܝܢܐ ܐܢ ܗܘܝ ܥܪܝܩܐ ܘܠܝܬ ܠܗܘܢ ܬܚܡܢܬܐ ܕܝܪܝ، ܠܐ ܕܝܪܝ، ܝܥܢܝ ܠܐ ܝܢܐ ܕܝܪܢܐ ܕܥܝܪܩ ܥܕܢܬܐ، ܐܢܝ ܝܢܐ ܗܠ ܕܐܬܘܪ ܕܝܪܐ، ܗܠ ܕܐܩܠܝܡܐ ܕܝܪ، ܐܢܐ ܝܢܐ ܚܘܫܒܢܐ ܐܝܟ ܓܠܘܬܐ. ܐܦܢ ܕܗܘܝ ܣܦܪܐ refugees ܠܐܬܪ̈ܘܬܐ ܐܚܪ̈ܢܐ ܐܙܠܝ، ܝܥܢܝ ܦܠܝܛܐ ܩܐ ܛܘܦܣܐ ܓܘ ܬܘܪܟܝܐ، ܡܢ ܥܝܪܩ ܦܠܝܛܐ ܝܠܗ، ܐܝܢܐ ܒܥܐ ܩܕ ܐܙܠ ܩܐ ܝܘܪܘܦ ܕܘܟܢ̈ܐ ܐܚܪ̈ܢܐ ܠܐ ܕܝܪ ܠܥܝܪܩ. ܘܐܝܬܠܗ ܗܘ ܡܨܝܬܐ ܘܝܘܠܦܢܐ ܝܕܥܬܐ ܩܕ ܗܘܐ part of ܕܐܗܐ ܫܘܠܛܢܐ ܕܐܬܘܪܝܐ ܒܣܘܪܓܢܘܬܐ ܘܡܨܐ. ܝܠܗ ܚܘܫܒܢܐ ܓܘ ܓܠܘܬܐ. ܐܝܢܐ ܐܢܝ ܕܝܢܐ ܩܐ ܛܘܦܣܐ permanent ܬܘܪܟܝܐ، permanent ܐܝܪܢ ܝܢܐ، permanent ܥܝܪܩ ܝܢܐ، ܝܐ ܣܘܪܝܐ ܝܢܐ، ܐܢܐ ܐܚܪܢܐ، ܐܦܢ ܐܝܬܠܢ ܪܒܐ ܐܝܩܪܐ ܩܬܝܗܝ، ܚܘܒܐ ܩܬܝܗܝ، ܐܝܢܐ ܩܕ ܠܐ ܦܝܫܝ ܥܓܙܐ، ܠܐ ܦܝܫܝ ܚܠܝܨܐ، ܩܕ ܝܗܒܝ information، ܠܐ ܡܨܝ، ܘܠܐ ܐܢܝ ܠܐ ܓܢܗ ܓܒܝ ܩܕ ܥܒܪܝ ܓܘ ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ. ܓܪܓ ܗܘܝ ܐܬܘܪ̈ܝܐ ܕܓܠܘܬܐ. ܡܢ ܐܝܬܘܬܢ ܦܪܝܫܐ. ܡܘܕܝ ܒܗܝܝܘܬܐ ܐܬܘܪܝܬܐ، ܒܫܡܐ ܐܫܘܪܝܐ ܘܦܠܚܝ ܒܫܡܐ ܐܫܘܪܝܐ، ܘܩܢܝܬܐ ܕܐܬܘܪ، ܡܕܪܬܐ ܕܐܬܘܪ، ܘܐܩܠܝܡܐ ܐܬܘܪܝܐ، ܩܡܬܐ ܒܫܪܚ ܠܗ، ܐܝܢܐ ܐܢܐ ܡܨܝ ܗܘܝ ܓܘ ܫܘܠܛܢܐ. ܒܢܝ̈ ܐܘܡܬܝ ܚܙܝܡܘܢ، ܥܡܐ ܦܪܝܫܐ ܕܒܚܙܝܐ ܝܬܘܢ، ܐܢܐ ܒܚܫܒܢ ܕܐܕܝܘܡ ܝܘܡܐ ܟܠܗ ܥܡܐ ܕܝܢ ܪܒܐ ܒܗܪܢܐ، ܒܘܫ ܒܗܪܢܐ ܝܠܗ. ܚܠܛܐ ܕܗܘܝܐ ܝܢܐ ܒܕܥܒܪ ܗܠ ܐܕܝܐ ܕܐܚܢܢ ܠܐ ܝܘܚ ܩܢܝܐ ܠܗ ܐܪܥܢ ܐܘܡܬܝܐ، ܝܥܢܝ ܐܪܥܐ ܕܐܬܘܪ ܠܐ ܝܘܚ ܡܕܥܪܗ، ܐܬܘܪ ܠܐ ܝܘܚ ܡܕܥܪܗ. ܡܢ ܣܒܒ ܚܠܛܐ ܕܗܘܝܐ ܝܢܐ، ܗܡ ܕܓܢܢ ܗܘܝܐ ܝܢܐ، ܗܡ ܕܐܚܪ̈ܢܐ ܗܘܝܐ ܝܢܐ، ܗܡ ܕܫܡܢܢ ܪܒܐ ܟܡܐ ܦܨܘܠܝܬ̈ܐ ܩܕܡܝܐ ܝܗܘܐ ܡܢܢ، ܘܫܬܝܢܐ ܕܡܐ ܝܗܘܐ. ܐܝܢܐ ܐܕܝܘܡ ܝܘܡܐ ܡܢܫܝܚ ܓܪܓ، ܡܢܫܝܚ ܐܢܝ، ܝܠܦܚ ܡܢܗ، ܐܝܢܐ ܡܢܫܝܚ ܓܪܓ ܦܠܚܚ ܟܠܗ concentration، ܟܠܗ ܚܝܠܢ، ܟܠܗ ܗܘܫܢ، ܗܘ ܝܥܢܝ ܡܕܪܬܐ ܕܐܬܘܪ. ܩܡܘ ܐܬܘܪ ܠܐ ܕܥܪܐ؟ ܐܢ ܐܚܢܢ ܐܝܬܢ ܩܡܘ ܐܬܘܪ ܠܐ ܕܥܪܐ، ܐܪܥܐ ܝܠܗ. ܣܒܒ ܐܢܐ ܡܘܫܩܝܠܗܘܢ ܐܝ copy ܥܒܝܕܘܢ ܐܢܐ، ܒܝ ܗܠ ܐܝܡܢ ܐܬܘܪ ܠܐ ܩܝܡܐ؟ ܠܐ، ܪܒܐ ܥܡܡ̈ܐ ܢܦܝܠܐ ܝܢܐ ܩܝܡܐ ܝܢܐ، ܠܐ ܐܩܠܝܡ ܡܢܕܪܫ. ܐܚܢܢ ܐܬܘܪ̈ܝܐ ܒܚܙܝܐ ܝܬܘܢ، ܐܢ ܪܒܐ study ܥܒܕܝܬܘܢ، ܝܥܢܝ ܚܕ study center ܚܝܠܢܬܐ ܗܘܐ، ܝܥܢܝ ܚܕ مركز دراسات، ܒܬ ܚܙܝܬܘܢ ܚܠܛܐ ܕܗܘܝܐ ܝܢܐ. ܗܠ ܒܗܝܡܢܘܬܐ ܙܐ، ܚܕ ܓܗܐ ܐܚܢܢ ܠܐ ܝܘܚ ܨܦܝܝ ܚܝܫܐ. ܩܐ ܛܘܦܣܐ ܡܪܢ ܝܫܘܥ ܡܫܝܚܐ ܒܝܘܟ ܕܘܙ ܥܒܝܕܚ، ܨܦܝܝ ܥܒܝܕܚ. ܐܝܢܐ ܡܢܕܝܢ̈ܐ ܥܒܝܕܚ ܩܕ ܡܫܝܚܐ ܠܐ ܝܗܘܐ ܬܘܢܝܬܐ ܕܚܕ ܥܒܕܝܬܘܢ. ܩܐ ܛܘܦܣܐ ܟܠ ܥܡܐ ܒܚܙܝܐ ܝܬܘܢ، ܪܒܐ ܥܡܐ ܗܠ ܐܕܝܘܡ ܝܘܡܐ، ܒܐܢܐ ܫܢ̈ܐ ܐܚܪ̈ܝܐ ܕܘܢ ܢܝܚܐ ܢܝܚܐ ܩܠܒܐ ܠܡܫܝܚܝܘܬܐ، ܐܝܢܐ ܗܠ ܕܐܢܐ ܫܢ̈ܐ ܐܚܪ̈ܝܐ ܟܠܝܐ ܝܗܘܐ ܕܚܡܝ ܐܘܡܬܝܘܬܗ، ܩܘܡܝܘܬܗ، ܚܝܠܗ، ܐܬܪܗ. ܠܐ ܦܝܫܝ ܦܘܪܦܣܐ، ܠܐ ܦܝܫܝ ܩܛܝܠܐ، ܦܘܢܝܐ. ܥܡܐ ܐܫܘܪܝܐ ܝܗܒܐ ܟܠ ܡܢܕܝ ܩܐ ܗܝܡܢܘܬܐ. ܘܡܫܝܚܐ ܐܝܐ ܒܚܙܝܐ ܝܠܗ ܚܕ ܡܢܕܝ ܠܐ ܕܘܙ. ܩܕ ܐܢܬ ܒܝܬܘܟ ܡܦܪܡܬ ܠܗ، ܡܩܛܠܬ ܠܗ، ܠܐ ܗܘܬ ܗܫܝܪ ܡܢܗ ܢܛܪܬ ܠܗ، ܚܪܬܐ ܗܘܬ ܙܒܘܢ، ܘܚܪܬܐ ܗܠܐ ܒܥܝܬ ܦܝܫܬ ܩܪܝܐ ܩܕܡܝܬ، ܣܒܒ ܡܫܝܚܝܐ ܩܕܡܝܬ، ܘܡܘܕܝܬ ܡܫܝܚܐ، ܘܒܚܫܒܬ ܠܗ ܓܢܘܟ ܗܡܫܐ ܩܕܡܝܬ، ܠܐ. ܥܡܐ ܐܚܪܢܐ ܕܚܘܡܝܐ ܠܗܘܢ ܐܝܬܘܬܗ، ܓܢܗ، ܡܠܬܗ، ܫܘܠܗ، ܚܪܬܐ ܐܕܝܐ ܦܬܚ ܠܗܘܢ ܬܪܥܐ ܩܐ ܡܫܝܚܐ ܙܐ ܥܒܪ ܟܣܠܗ. ܐܢܝ ܒܘܫ ܚܝܠܢ̈ܐ ܝܢܐ ܡܢܢ. ܡܫܝܚܐ ܬܡܐ ܒܘܫ ܒܕ ܐܙܠ، ܩܡܘ؟ ܣܒܒ ܐܢܝ ܚܝܠܢ̈ܐ ܝܢܐ. ܐܢܝ ܡܘܪܝܙܘ ܝܢܐ ܒܝܬܗ. ܐܢܝ ܐܝܬܘܬܗ ܚܘܡܝܘ ܝܢܐ. ܐܢܝ ܟܠ ܡܢܕܝ ܒܫܡܐ ܕܡܫܝܚܐ ܙܐ ܥܒܕܝ ܠܗ، ܫܦܝܪܐ ܒܥܒܕܝ ܠܗ، ܦܣܩܠܐ ܒܥܒܕܝ ܠܗ. ܐܟܐ ܐܬܘܪ̈ܝܐ ܠܐ. ܚܕ ܣܗܡܐ ܕܐܬܘܪ ܠܐ ܚܘܡܝ ܠܢ. ܘܗܠ ܗܝ ܥܕܢܬܐ ܡܫܝܚܝܘܬܐ ܙܐ ܚܠܢܚ ܗܘܐ ܠܗ. ܐܝܢܐ ܐܚܢܢ ܟܠ ܡܢܕܝ ܝܗܒܠܢ ܩܐ ܡܫܝܚܝܘܬܐ. ܘܡܪܢ ܒܐܡܪܐ ܐܚܪܢܐ ܐܢܐ ܠܐ ܝܠܗ ܚܠܛܝ. ܐܢܐ ܠܐ ܝܢ ܗܕܟܐ ܐܡܝܪܐ، ܝܥܢܝ ܡܫܝܚܐ ܠܐ ܝܠܗ ܗܕܟܐ ܐܡܝܪܐ ܥܒܕܝܬܘܢ. ܒܝܕܥܝܐ ܝܠܗ، ܐܢܐ ܗܡܙܡܢ ܒܘܬ ܥܠܢܐ ܕܐܝܬ ܡܕܢܚܐ ܦܪܝܫܐܝܬ، ܡܫܬܐܠܢܘܬܗ ܝܠܗ ܕܗܡܫܐ ܢܩܘܫܐ ܕܩܘܝܡܐ ܕܐܬܘܪ ܡܚܝ ܠܗ، ܘܗܡܫܐ ܗܡܙܡܝ ܐܗܐ ܩܠܐ ܕܩܪܢܐ ܡܚܝ ܠܗ ܐܘܦ ܐܢܝ ܒܘܬ ܐܬܘܪ، ܘܩܘܝܡܐ ܕܐܬܘܪ، ܘܗܩܘܝܬܢ ܐܬܘܪ. ܠܐ ܨܠܝ ܚܝܘܬ ܡܢܗ ܕܐܟܝ ܕܐܚܢܢ ܠܐ ܝܘܚ ܒܨܠܝܐ. ܗܝܝܘܬܐ ܐܫܘܪܝܬܐ، ܐܪܥܐ ܐܫܘܪ، ܬܫܥܝܬܐ ܐܬܘܪܝܐ ܝܠܗ، ܠܫܢܐ ܐܫܘܪܝܐ ܝܠܗ، ܠܫܢܐ ܟܡܝܠ. ܘܗܠܒܬ، ܘܗܕܟܐ ܒܬ ܗܘܝܐ، ܝܥܢܝ ܚܪܬܐ ܚܪܬܐ ܟܪܐ ܠܝܬ. ܡܛܝܐ ܗܝ ܥܕܢܐ، ܐܕܝܐ ܓܪܓ ܐܡܪܝ enough is enough. ܒܣ ܐܚܪܢܐ. ܩܛܠܝ ܠܢ ܘܡܪܩܝ ܠܢ ܘܦܪܡܝ ܠܢ، ܟܠ ܟܡܐ ܫܢ̈ܐ ܕܐܟܝ ܒܟܐܦܐ ܠܐ ܗܘܝܐ. ܐܗܐ ܕܘܢܝܐ، ܓܘ ܕܐܗܐ ܕܘܢܝܐ ܡܪܕܢܬܐ، ܗܩܘܝܬܐ ܕܥܡܐ ܐܫܘܪܝܐ ܠܐ ܝܠܗ ܦܠܛܐ، ܐܪܘ ܠܐ ܝܠܗ ܦܠܛܐ، ܚܕ ܕܘܟܐ ܓܘ عراق، ܓܘ فدرالية، ܓܘ federalism، ܠܐ ܦܠܛ ܠܗ ܚܕ ܕܘܟܐ ܩܐ عراق. ܓܘ ܚܕ system اتحادي، اتحادية ܓܘ عراق، فدرالي، ܠܐ ܦܠܛ ܠܗ ܚܕ ܕܘܟܐ ܩܐ عراق، ܩܐ ܐܬܘܪ̈ܝܐ، ܡܪܐ ܕܒܝܬܐ. ܐܬܪ̈ܘܬܐ ܕܫܒܒܘܬܐ ܙܐ ܒܚܒܛܐ ܝܢܐ ܓܘ ܫܘܠܢܐ. ܡܩܘܚܐ ܡܢ ܡܕܢܚܐ ܕܐܣܝܐ، ܚܕ ܥܡܐ ܓܦܢܝܐ ܡܩܘܚ، yes، ܒܣܢܬܝ ܠܗ ܨܘܬܢ. ܐܦܢ ܟܠܗ ܝܘܪܘܦ ܠܐ ܒܥܝܐ، ܐܦܢ ܐܡܪܝܟܐ ܠܐ ܒܥܝܐ، ܐܢܝ ܡܢ ܒܣܢܕܚ ܠܗ ܘܒܬ ܐܙܠܚ ܩܕܡܝܐ. ܩܡܘ ܠܐ؟ ܐܚܬܘܢ ܐܝܬ ܠܗ ܗܩܘܝܬܐ، ܫܩܠܝܬܘܢ ܒܝܬܘܟܘܢ. ܒܘܕܝܐ ܝܠܗ ܒܢܘܢܬܝ، ܐܗܐ ܠܘܡܕܐ ܒܫܩܠ ܫܘܦܐ ܘܫܘܠܛܢܐ ܐܬܘܪܝܐ ܒܓܠܘܬܐ ܦܐܫ ܒܪܝܐ. ܐܝܬܢ ܚܕܟܡܐ ܒܢܝ̈ ܐܘܡܬܢ، ܡܨܝܬܝ ܒܨܘܪܐ ܝܢܐ، ܐܗܐ ܓܘ ܦܪܩܬܐ ܕܐܗܐ ܝܪܚܐ ܐܢܐ ܒܕܪܫܢܐ ܓܘ ܛܘܟܝܘ، ܩܕ ܐܢܝ ܚܕܟܡܐ ܡܢܝ ܐܡܪܐ ܝܢܐ ܐܦܢ ܕܐܝܬ ܠܗܘܢ ܩܪܛܝܣܐ ܥܠܝܗܝ، ܐܝܢܐ ܠܝܬ ܠܗܘܢ ܡܨܝܬܐ ܝܠܗ ܒܠܟܐ ܕܗܕܪܝ، ܝܐ ܐܝܬܐ، ܒܚܙܚ ܡܘ ܒܗܘܝܐ. ܣܒܒ ܕܡܓܕ، ܐܚܪܢܐ ܐܗܐ ܗܝ ܕܘܟܐ ܝܠܗ ܕܐܬܘܪ ܒܥܝܐ ܝܗܘܐ، ܝܥܢܝ ܩܘܝܡܐ ܕܐܬܘܪ ܝܠܗ، ܐܫܘܪܝܐ ܩܘܝܡܐ ܕܐܬܘܪ ܝܠܗ. ܦܐ ܐܬܘܪ̈ܝܐ ܙܐ ܚܕܟܐ ܬܚܡܢܝ ܒܘܫ ܥܡܩܘ. ܐܢܐ ܩܐ ܝܘܡܐ ܕܦܝܫܝ ܦܪܝܫܐ ܩܐ ܕܐܗܐ ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ، ܩܐ ܕܐܗܐ ܦܪܠܡܢ ܘܩܐ ܘܙܝܪ̈ܐ ܕܗܘܝܢܝ، ܐܢܐ ܠܐ ܝܢܐ ܩܕ ܛܘܦܣܐ، ܓܠܐ ܬܚܡܢܝ ܩܕ ܛܘܦܣܐ ܚܕ ܝܘܡܐ، ܐܠܐ ܕܠܐ ܥܒܕ، ܩܕ ܗܘܝ ܐܗܐ ܫܡܐ ܠܓܢܗ ܡܬܝ ܠܗ، ܘܗܘܝ، ܫܩܠܝ positions، ܐܝܢܐ ܩܕ ܛܘܦܣܐ ܩܐ ܒܘܣܡܐ ܘܩܐ ܚܝܘܬܐ ܒܣܝܡܬܐ ܘܩܐ ܙܘܙܐ، ܐܢܐ ܗܕܟܐ ܬܚܡܢܝ، ܗܠ ܒܘܫ ܨܦܝܝ ܝܠܗ، ܚܕܟܡܐ ܡܢܝܗܝ ܠܐ ܥܒܪܝ ܓܘ ܫܘܠܛܢܐ ܐܬܘܪܝܐ ܡܚܫܚܝ ܓܢܗ. ܝܥܢܝ ܐܢܝ ܐܬܘܪ̈ܝܐ ܥܒܪܝ ܩܕ ܝܕܥܝ ܐܢ ܡܛܝܐ ܕܡܐ ܠܚܕܕܐ ܙܐ ܡܬܝ ܠܗ. ܗܠܒܬ ܦܝܫܝ ܦܪܝܥܐ member of parliament. ܠܐܒܐ ܓܗܐ ܕܡܬܘܐ ܠܗ ܓܦܢ ܘܡܟܣܝܟܘ ܘܐܚܪ̈ܢܐ ܕ follow up ܬܘܕܝ، ܝܠܗ ܩܐ ܕܐܗܐ ܡܢܕܝ ܫܘܠܛܢܐ ܐܬܘܪܝܐ ܒܬ ܗܘܐ ܠܗ budget. ܐܝܢܐ ܢܝܫܐ ܕܩܝܘܡܐ ܠܐ ܓܪܓ ܗܘܐ. ܗܕܟܐ ܚܕ ܐܬܘܪܝܐ ܩܕ ܟܠ ܚܕ ܐܬܘܪܝܐ ܘܝܠܗ ܫܢ̈ܐ ܕܫܢ̈ܐ ܓܘ ܓܠܘܬܐ ܝܠܗ، ܓܘ ܠܐ ܓܠܘܬܐ، ܩܐ ܥܕܬ̈ܐ ܘܩܐ ܫܘܬܐܣ̈ܐ ܘܕܘܟܢ̈ܐ ܐܚܪ̈ܢܐ، ܒܕܒܚܐ ܘܥܒܕܐ ܘܫܘܠܐ. ܐܕܝܐ ܐܚܪܢܐ ܠܐ ܡܨܚ ܐܚܢܢ ܣܪܝ ܠܦܣܥܬܐ ܬܢܚ ܩܐ ܓܦܢܝ̈ܐ، ܗܠܐ ܠܐ ܝܢܐ ܡܘܬܒ ܪܦܘܡܢ ܐܣܟܪܘ ܐܗܐ ܩܐ ܫܘܠܛܢܐ ܐܬܘܪܝܐ ܓܠܘܬܐ budget ܓܘܪܬܐ، ܩܐ ܟܠܗ ܦܪܡܘܢ ܐܕܝܐ. ܡܝܡܘܢ ܠܐܟܐ. ܓܢܘܟܘܢ ܓܪܓ ܡܬܝܬܘܢ ܗܡܙܡܝܬܘܢ ܡܢ ܓܢܘܟܘܢ، ܝܕܥܝܬܘܢ ܐܗܐ ܫܘܠܐ ܠܐ ܝܠܗ ܕܘܙ. ܐܝܢܐ ܒܬܪ ܫܘܠܛܢܐ ܐܬܘܪܝܐ ܫܘܬܐܣ ܠܗ، ܝܥܢܝ ܚܙܝ ܡܢܝ ܝܢܐ ܘܙܝܪ̈ܐ ܘܡܢܝ ܝܢܐ member parliament ܒܬ ܗܘܝ ܠܗܘܢ ܗܩܐ. ܫܘܠܛܢܐ ܐܬܘܪܝܐ ܒܓܠܘܬܐ ܡܬܝ ܠܗܘܢ ܗܩܐ ܣܒܒ ܗܘܝ ܠܗܘܢ budget. ܐܗܐ ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ. ܐܚܪܢܐ ܒܢܘܢܬܝ ܒܚܙܢܘܟܘܢ ܓܘ ܬܡܐ، ܫܒܬܐ ܚܕܒܫܒܐ ܐܢ ܬܪܝ ܝܘܡܢ̈ܐ، designate ܥܒܕܚ ܠܗܘܢ ܩܕ ܒܬܪ ܟܘܬܪܐ، ܝܥܢܝ ܬܪܝ ܬܠܬܐ ܟܘܕܢ ܒܝܬ ܘܐܙܝܬܘܢ ܬܡܐ ܓܘ ܕܗܝ ܗܘܬܝܠ ܓܘ ܬܘܪܘܢܬܘ ܠܐܟܐ، ܗܡܙܡܚ ܡܘܕܝ ܝܠܗ ܬܡܐ ܘܝܠܗ 7 ܘ8 ܒܝܪܚܐ ܫܒܬܐ ܘܚܕܒܫܒܐ، 7 ܘ8 ܒܚܙܝܪܢ، ܝܥܢܝ ܝܪܚܐ ܕ6، ܝܪܚܐ ܒܬ ܐܬܐ. ܘܚܪܬܐ ܐܢܐ ܒܫܚܢ ܫܝܟܓܘ ܕܐܟܝ ܕܝܠܗ ܐܡܝܪܐ، ܝܠܗ ܓܘ Sofitel، Water Tower، ܐܝܢ ܗܘܐ ܝܠܗ ܐܚܪܢܐ ܬܡܐ ܬܦܩܬܝ ܥܡܘܟܘܢ ܬܪܝ ܝܘܡܢ̈ܐ ܘܦܐܝ ܬܠܬܒܫܒܐ ܘܐܪܒܥܒܫܒܐ ܡܦܠܐ 10 ܘ11 ܒܝܪܚܐ ܕܚܙܝܪܢ، ܝܪܚܐ ܒܬ ܐܬܐ، ܝܪܚܐ 6. ܘܝܠܗ Los Angeles، ܐܚܪܢܐ ܐܝ ܓܘ Beverly Hills ܘܦܐܝ Sofitel، Beverly Hills، ܕܗܘܢ ܬܡܐ ܩܐ ܒܢܝ̈ ܥܡܢ ܬܡܐ، ܪܘܝܬܐ 13، ܒܚܙܝܪܢ، ܝܥܢܝ ܝܪܚܐ ܒܐܬܝܐ ܝܠܗ، ܝܪܚܐ ܕ6 ܘ14 ܘ15. 15 ܗܠ ܟܐ ܥܒܪ، ܠܐ ܙܘܕܐ. ܐܝܢܐ ܗܠ ܐܢ ܬܪܝ ܝܘܡܢ̈ܐ، 13 ܘ14، ܪܒܐ ܨܦܝܝ ܝܠܗ، ܐܢ ܥܡܢ ܚܕܪܝ ܬܡܐ، ܪܒܐ ܒܚܕܘܬܐ. ܚܕ ܬܪܝ ܚܘܪܙܐ ܐܚܪܢܐ ܣܒܒ ܐܢܐ ܗܠ ܒܠܟܐ ܪܒܐ ܥܕܢܐ ܠܐ ܗܘܢ ܕܝܪܐ ܠܐܘܣܬܪܠܝܐ، ܠܒܝܬܐ، ܘܓܘ ܚܙܩܝ ܐܚܪܢܐ ܩܐ ܝܦܢ، ܕܘܟܢ̈ܐ ܐܚܪ̈ܢܐ ܒܬ ܗܘܝܢܝ ܐܢܐ، ܒܬ ܥܒܕܢ ܚܕܟܡܐ ܚܘܪܙܐ ܗܠ ܓܘ ܕܐܗܐ ܚܘܪܙܐ ܕ31 ܒܝܪܚܐ ܕܐܝܪ، ܗܠ ܐܕܝܘܡ ܒܬ ܥܒܕܚ ܚܕ ܚܘܪܙܐ ܟܪܝܐ ܩܕ ܡܕܥܢܘܟܘܢ، ܐܢܝ ܝܢܐ pre-recorded ܐܚܟܝ، ܩܕ ܝܕܥܝܬܘܢ ܐܢ ܚܘܪܙܐ ܐܝܬܢ ܒܫܘܦܐ ܟܠ ܫܒܬܐ ܦܝܫܝ ܪܘܦܐ ܥܠ media، ܥܠ internet. ܒܢܘܡܬܝ ܒܚܙܚ ܠܘܟܘܢ ܬܡܐ ܘܐܫܘܪܝܐ ܕܝܢ ܡܚܠܝܬܐ ܐܢܐ ܠܐ ܡܨܢ ܐܕܝܐ ܩܐ ܕܐܗܐ ܣܦܪ، ܓܘ ܟܠ ܡܕܝܢܬ̈ܐ ܟܣ ܐܚܘܢܘ̈ܬܢ ܒܢܝ̈ ܐܘܡܬܢ ܐܙܠܢ ܝܐ ܓܘ ܫܘܬܦܘܝܬ̈ܐ ܝܐ ܓܘ ܟܠܒ̈ܐ، ܥܒܕܚ rallies ܝܐ ܠܐ ܝܠܗ ܡܬܗܘܝܢܬܐ ܩܕ ܟܠ ܕܘܟܢ̈ܐ ܐܢܐ ܗܘܝܢ ܗܡܙܡܝܬܝ ܡܫܡܘܥܝܬܘܢ، ܐܢ ܝܬܘܢ ܐܚܬܘܢ rally ܒܥܝܬܘܢ، ܡܡܠܠܐ ܒܥܝܬܘܢ. ܐܢܐ ܒܚܫܒܢ ܐܢܐ ܡܡܠܠܐ ܕܐܝܬ ܠܝ ܐܢܐ ܬܠܒܙܝܘܢ ܗܡܙܘܡܐ ܝܘܢ ܗܡܫܐ ܥܠ ܕܐܗܐ TV ܠܐܫܘܪ ܣܐܬ، ܝܠܗ ܡܠܝܢܐ points، ܐܢܐ point ܐܢܢܩܝܐ ܗܘ ܢܝܫܐ، ܐܓܪܬܐ ܐܘܡܬܢܝܬܐ ܐܬܘܪܝܬܐ ܦܝܫܐ ܝܠܗ ܡܘܡܛܝܬܐ ܩܬܘܟܘܢ. ܐܚܢܢ ܐܝܟ ܚܕ ܥܡܐ ܐܝܬܠܢ ܬܫܥܝܬܐ، ܘܐܚܢܢ ܥܒܝܕܐ ܝܘܚ ܫܘܠܢ̈ܐ ܓܢܒܪ̈ܐ ܩܐ ܬܫܥܝܬܐ، ܘܐܘܦ ܙܐ ܥܕܢܐ ܕܡܫܝܚܝܘܬܐ ܩܐ ܡܫܝܚܝܘܬܐ. ܐܕܝܘܡ ܝܘܡܐ ܐܚܢܢ ܐܪܥܐ ܕܐܒܗ̈ܬܢ ܫܩܝܠܘܗ ܝܢܐ، ܙܒܛܢܘܗ ܝܢܐ، ܓܢܒܐ ܓܢܝܒܘܗ ܝܢܐ، ܝܗܒܘܗ ܝܢܐ ܩܐ ܐܚܪ̈ܢܐ. ܐܗܐ ܫܘܠܐ ܠܐ ܝܠܗ ܕܘܙ. ܐܡܝܪܐ ܡܕܪܚ ܐܬܘܪ. ܐܝܡܐ ܐܬܘܪ، ܟܠ ܚܕ ܐܬܘܪ ܓܪܓ ܝܕܥ ܠܗ. ܚܙܝܬܘܢ ܐܝܟ ܕܥܡܐ ܚܕܬܐ ܐܡܪܝ، ܩܡܬܐ ܒܝܬܝܗܝ ܡܩܘܝܐ ܗܘܐ ܪܒܐ، ܠܐ ܝܘܢ ܦܝܠܐ ܩܐ ܛܘܦܣܐ ܩܕ ܐܙܠܝ ܪܒܐ ܡܩܛܠܝ ܗܘܘ ܒܘܫ ܚܛܪ ܕܡܫܝܚܐ ܝܐ ܐܚܪ̈ܢܐ. ܚܘܡܝ ܠܗܘܢ ܓܢܗ ܩܘܝܐ، ܚܪܬܐ ܚܙܐ ܠܗܘܢ ܠܐ، ܡܝܬܐ ܕܡܫܝܚܐ ܬܡܙ ܝܠܗ، ܗܘܐ ܠܗܘܢ ܚܝܠܢ̈ܐ، ܕܫܡܢ̈ܐ ܠܐ ܡܨܝ ܡܚܝ ܠܗܘܢ، ܡܫܝܚܐ ܙܐ ܡܘܝܐ ܠܗܘܢ ܓܘ ܒܝܬܗ، ܡܢ ܚܙܝ ܒܝܬܢ ܣܘܩܠܐ ܚܝܠܢܐ ܬܒܘܪ. ܗܝܡܢܘܬܐ ܡܘܪܐ ܠܗܘܢ ܗܕܟܐ. ܐܝܢܐ ܓܢܗ ܢܛܝܪܐ ܠܗܘܢ ܩܡܬܐ، ܐܚܢܢ ܐܬܘܪ̈ܝܐ ܠܐ، ܪܘܦܝ ܠܢ ܟܠ ܡܢܕܝ. ܡܪܐ ܛܥܘܢ ܠܚܨܘܟ ܨܠܝܒܘܟ ܘܚܪܬܐ ܚܘܫ. ܟܐ ܩܐ ܚܪܬܐ ܐܘܦ ܐܬܘܪ ܝܗܒܐ ܠܢ ܡܢ ܐܝܕܐ، ܡܢ ܟܠܗ ܢܝܫܢ ܦܪܩ ܠܢ. ܐܪܥܐ ܕܐܒܗ̈ܬܢ ܚܘܙܕܐ ܓܡܚܝ ܠܢ. ܒܢܝ̈ ܐܘܡܬܝ، ܐܚܪܢܐ ܒܚܙܚ ܠܘܟܘܢ ܓܘ ܬܡܐ ܓܘ ܟܢܕܐ ܘܐܡܪܝܟܐ ܘܝܘܪܘܦ، ܐܬܪ̈ܘܬܐ ܕܝܘܪܘܦ، ܒܬܢܘܟܘܢ ܘܗܠܒܬ ܒܢܝ̈ ܐܘܡܬܝ، ܒܘܩܪܢ ܒܬ ܗܘܝ ܐܚܪܢܐ ܡܢ، ܠܐ، ܐܢ ܓܢܝ ܝܘܢ ܬܡܐ ܘܐܫܘܪ̈ܝܐ ܡܢ ܟܠ ܓܒܢ̈ܐ ܕܡܚܘܒܐ ܝܢܐ ܡܨܝ ܕܗܡܙܡܚ ܡܘܝܕܠܐ. ܗܠܒܬ ܐܚܢܢ ܒܝܕܥܝܐ ܝܬܘܢ ܢܝܫܢ ܡܘܕܝ ܝܢܐ، ܐܢܝ ܕܠܐ ܝܬܘܢ ܡܢ ܢܝܫܢ، ܠܐ ܝܠܗ ܣܢܝܩܬܐ ܕܝܗ، ܝܥܢܝ ܕܡܚܪܒܝܬܘܢ ܥܕܢܘܟܘܢ. ܐܢܝ ܕܝܢܐ ܡܢ ܢܝܫܢ، ܐܢܝ ܐܚܢܢ ܒܬ ܗܘܝ ܓܘ ܕܐܗܐ group ܕܝܢ. ܐܘܡܬܢܝܬܐ ܐܬܘܪܝܬܐ ܘܨܒܘܬܐ ܩܕܝܫܬܐ ܐܫܘܪܝܬܐ. ܡܢ ܥܕܬ̈ܐ ܟܠܗ ܡܨܝ ܬܦܩܝ. ܩܘܪܒܢܘܟܘܢ ܪܝܓܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܝܠܗ ܒܫܩܠܘܟ ܫܠܡܐ، ܗܠܒܬ ܚܘܪܙܐ ܕܫܒܬܐ ܝܠܗ ܐܕܝܘܡ ܒܬ ܥܒܕܢ، ܘܒܠܟܐ ܕܒܬܪ ܡܢܗ ܙܐ ܗܠ ܕܥܪܝܢܐ، ܐܢܐ ܒܬ ܗܘܝ pre-recorded ܙܥܘܪ̈ܐ ܩܡ ܡܝܩܪܘܬܘܟܘܢ ܩܕ ܫܡܥܝܬܘܢ ܠܗܘܢ، ܐܝܢܐ ܗܘܝܬܘܢ ܒܣܝܡ̈ܐ، ܘܒܚܙܢܘܟܘܢ ܬܡܐ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܬܡܐ ܓܘ ܟܢܕܐ، ܐܡܪܝܟܐ ܘܝܘܪܘܦ، ܩܐ ܡܢ ܩܘܪܒܐ، ܘܒܠܟܐ ܕܚܫܬܝ ܒܬܪ ܗܕܟ ܒܬ ܗܘܝܐ ܝܥܢܝ ܩܐ ܪܘܣܝܐ ܙܐ. ܘܐܝܬ ܠܝ ܗܝܒܝ ܩܕ ܥܠܢ ܕܐܝܬ ܡܕܢܚܐ ܦܪܝܫܐܝܬ ܩܕܝܫܘܬ ܩܬܘܠܝܩܘܣ ܦܛܪܝܪܟܐ ܡܪܝ ܚܢܢܝܐ ܕܢܚܐ، ܕܝܠܗ ܦܛܪܝܪܟܐ ܕܥܕܬܐ ܝܡܐ، ܥܕܬܐ ܐܦܣܛܘܠܩܝܬܐ، ܥܕܬܐ ܐܪܬܘܕܘܟܣܝܬܐ، ܩܬܘܠܝܩܝܬܐ ܕܡܕܢܚܐ. ܩܬܘܠܝܩܝܬܐ ܝܠܗ universal، ܐܪܬܘܕܘܟܣܝܬܐ ܝܠܗ ܫܪܝܪܬܐ، ܐܦܣܛܘܠܩܝܬܐ ܣܒܒ ܡܢ ܬܠܡܝ̈ܕܐ ܕܡܫܝܚܐ، ܡܢ ܫܡܥܘܢ ܟܐܦܐ، ܓܢܗ ܦܝܬܪ ܩܕ ܐܬܐ ܠܗ ܠܒܒܠ ܘܢܝܢܘܐ ܘܠܟܘܚܐ، ܘܡܢ ܬܘܡܣ، ܘܐܚܪ̈ܢܐ ܡܢ ܪܒܐ ܡܢ ܕܐܢܝ 72 apostles ܐܬܝܐ ܝܢܐ، ܥܡܢ ܗܘܝܐ ܝܢܐ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܐܚܢܢ ܒܡܫܝܚܐ ܐܝܬܠܢ ܐܝܩܪܐ. ܐܝܢܐ ܐܘܦ ܙܐ ܐܪܥܐ ܕܐܒܗ̈ܬܢ ܒܥܝܚ ܠܗ، ܘܡܫܝܚܐ ܐܡܕܝ ܒܥܝ ܠܗ، ܐܬܘܪ̈ܝܐ ܗܘܝ ܠܗܘܢ ܒܝܬܐ. ܟܠ ܚܕ ܥܡܐ ܓܪܓ ܗܘܝ ܠܗ ܒܝܬܐ ܕܠܐ ܚܕ ܡܢܕܝ ܐܪܥܐ ܕܒܚܝܐ ܓܘܗ. ܡܪܝܐ ܐܠܗܐ ܒܪܝܐ ܠܗ ܐܘܡܬ̈ܐ، ܒܪܝܐ ܠܗ ܩܘܡ̈ܐ ܦܪ̈ܝܫܐ، ܠܫܢ̈ܐ ܦܪ̈ܝܫܐ، ܘܒܪܝܐ ܠܗ ܩܬܗ ܐܪܥܐ ܕܒܬ ܥܡܪ̈ܐ ܩܕ ܚܝܝ ܓܘܗ. ܐܚܢܢ ܐܬܘܪ ܝܗܘܐ. ܐܬܘܪ ܓܪܓ ܕܥܪܐ. ܐܚܘܢܘ̈ܬܢ ܕܝܢܐ ܓܘ ܥܕܬܐ ܣܘܪܝܝܬܐ ܟܠܕܝܬܐ ܠܐ ܬܠܩܝ ܥܕܢܐ ܐܚܪܢܐ. ܒܣ ܐܚܪܢܐ ܦܝܫܝ ܘܠܕܝܐ ܒܚܕܟܡܐ ܦܪ̈ܨܘܦܐ ܙܒܘܢ. ܝܐ ܡܢ ܥܕܬܬ̈ܐ ܝܢܐ، ܝܐ ܡܢ ܐܢܫ̈ܐ ܐܚܪ̈ܢܐ ܟܬܒ̈ܐ ܕܩܠܡܐ ܠܐ ܬܡܙ. ܕܥܪܝ ܠܒܝܬܐ، ܒܝܬܐ ܕܐܬܘܪ، ܐܬܘܪ ܒܝܬܐ ܝܠܗ. ܩܕ ܐܗܐ ܐܘܡܬܐ ܓܡܥܐ، ܐܗܐ ܥܡܐ ܓܡܥܐ، ܬܚܘܬ ܚܕ ܪܫܢܘܬܐ، ܚܕ ܫܘܠܛܢܐ ܐܬܘܪܝܐ، ܘܒܚܝܠܐ ܕܐܠܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܘܒܚܙܝܬܘܢ ܠܗ ܒܢܝ̈ ܐܘܡܬܝ، ܠܐܗܐ ܫܘܠܛܢܐ ܐܬܘܪܝܐ ܐܝܟ ܕܝܣܪܝܠ، ܣܒܒ ܙܘܕܐ ܕܐܢܝ ܚܟܝܡ̈ܐ ܘܙܝܪ̈ܐ ܚܝܠܢ̈ܐ ܕܝܗܘܘ ܓܘ ܝܣܪܝܠ، ܟܠܗ ܝܗܘܘ ܡܓܠܘܬܐ، ܟܠܗ diaspora ܝܗܘܐ، ܟܠܗ ܣܘܪܓܢܘܬܐ ܝܗܘܐ. ܐܬܪ̈ܘܬܐ ܦܪ̈ܝܫܐ، ܐܘܦ ܙܐ ܐܬܘܪ ܗܕܟܐ ܒܬ ܗܘܝܐ. ܣܒܒ ܙܘܕܐ ܕܚܝܠܐ ܕܫܘܠܛܢܐ ܒܬ ܗܘܐ ܒܐܝܕܐ ܕܐܢܫ̈ܐ ܕܝܢܐ ܓܘ diaspora ܒܚܝܐ، ܓܘ ܣܘܪܓܢܘܬܐ، ܓܘ ܐܡܪܝܟܐ ܝܢܐ، ܓܘ ܝܘܪܘܦ ܝܢܐ، ܓܘ ܐܘܣܬܪܠܝܐ ܝܢܐ، ܓܘ New Zealand ܝܢܐ، ܓܘ ܟܢܕܐ ܝܢܐ، ܓܘ ܪܘܣܝܐ ܝܢܐ ܘܚܕܪ̈ܘܢܗ، ܓܘ ܐܦܪܝܩܐ، ܓܘ ܐܣܝܐ. ܐܚܢܢ ܐܬܘܪ̈ܝܐ ܕܝܢܐ ܓܘ ܣܘܪܓܢܘܬܐ ܒܬ ܫܠܛܢܝ. ܪܒܐ ܫܢ̈ܐ ܓܘ ܐܬܘܪ، ܐܝܓܗ ܕܕܐܪ ܐܩܠܝܡܐ ܐܬܘܪܝܐ. ܒܢܝ̈ ܐܘܡܬܝ، ܪܓܘܟܘܢ ܩܘܪܒܢܘܟܘܢ ܐܠܝܣ ܝܠܕܐ، ܘܐܗܐ ܚܘܪܙܐ ܐܚܪܢܐ pre-record ܚܕ ܬܪܝ ܐܚܪ̈ܢܐ ܦܘܕܢ ܠܗܘܢ ܐܕܝܘܡ، ܩܕ ܐܘܦ ܐܢܝ ܒܥܕܢܐ ܨܠܝ. ܗܠܒܬ ܐܢܐ ܚܘܪܙܐ ܗܠܐ ܓܘ ܐܘܣܬܪܠܝܐ ܝܘܢ، ܐܝܢܐ ܚܘܪܙܐ ܕܒܐܬܝܐ ܝܠܗ ܐܢܐ ܒܬ ܗܘܝܢ، ܝܥܢܝ ܩܐ ܚܘܪܙܐ ܕ7 ܒܚܙܝܪܢ، ܝܥܢܝ 7 ܒܝܪܚܐ ܕ6 ܕܒܐܬܝܐ ܝܠܗ، ܐܘ ܒܬ ܗܘܝܢ ܐܢܐ ܐܝ ܥܕܢܬܐ ܓܘ hotel ܓܘ ܬܘܪܘܢܬܘ ܒܬ ܗܘܝܢ ܥܡܘܟܘܢ، ܐܬܘܪ̈ܝܐ ܕܝܢܐ ܓܘ ܟܢܕܐ. ܝܥܢܝ ܡܚܒܝ ܕܐܬܝ ܬܡܐ 7 ܘ8 ܒܝܪܚܐ ܒܬ ܗܘܝܢ ܬܡܐ ܫܒܬܐ ܚܕܒܫܒܐ. ܘܕܐܟܝ ܕܝܢ ܬܘܢܝܢ ܕܘܟܢ̈ܐ ܐܚܪ̈ܢܐ ܗܕܟܐ، ܐܘܦ ܐܝܢ ܓܘ 10 ܘ11 ܒܝܪܚܐ، ܡܨܝ ܐܬܘܪ̈ܝܐ ܬܦܩܝ ܒܝܝ ܬܠܬܒܫܒܐ ܐܪܒܥܒܫܒܐ ܗܘܐ ܠܗ، 10 ܘ11 ܒܝܪܚܐ ܕܚܙܝܪܢ ܝܪܚܐ ܒܐܬܝܐ ܝܠܗ ܓܘ ܫܝܟܓܘ، ܓܘ Sofitel. ܬܡܐ ܓܘ Water Tower. ܘܐܚܪܬܐ ܙܐ ܠܘܣ ܐܢܓܠܣ ܝܠܗ، ܐܚܪܢܐ ܒܬܪ ܗܕܟ ܓܘ LA، ܐܘܦ ܐܝ ܓܘ Sofitel، Beverly Hills ܕܗܘܝܢ ܘܬܡܐ ܕܗܘܝܢ، ܡܨܝ ܐܬܘܪ̈ܝܐ ܝܘܡܐ ܕܥܪܘܒܬܐ، 13 ܒܝܪܚܐ، ܘܫܒܬܐ، 14 ܒܝܪܚܐ، ܐܘܦ ܚܡܫܒܫܒܐ، ܐܘܦ ܡܚܠܝܬܐ ܚܕܒܫܒܐ ܕܡܚܘܒܐ ܝܢܐ 15 ܒܝܪܚܐ. ܝܥܢܝ 13، 14، 15 ܒܝܪܚܐ ܗܘܐ ܠܗ weekend، ܥܪܘܒܬܐ، ܫܒܬܐ، ܚܕܒܫܒܐ، ܓܘ ܠܘܣ ܐܢܓܠܣ، ܚܙܝܪܢ، ܐܝ ܝܪܚܐ ܕܒܐܬܝܐ ܝܠܗ، ܝܪܚܐ ܕ6. ܪܓܘܟܘܢ ܩܘܪܒܢܘܟܘܢ ܐܠܝܣ ܝܠܕܐ، ܘܐܬܘ ܚܕܝܐ، ܩܠܐ ܕܩܪܢܐ ܦܝܫܐ ܝܠܗ ܡܚܝܐ، ܐܬܘܪ ܓܘ ܐܘܪܚܐ ܝܠܗ، ܐܬܘܪ ܒܬ ܐܬܝܐ ܠܐܝܬܘܬܐ، ܠܐ ܪܒܐ ܥܒܕܘܢ، ܒܢܝ̈ ܐܘܡܬܝ ܚܠܛܐ ܝܠܗ ܓܘܪ̈ܐ ܡܢ ܢܘܟܪ̈ܝܐ، ܠܐ ܕܪܡܘ ܪܒܐ ܦܬܢܐ ܓܘ ܒܝܬܐ ܐܬܘܪܝܐ، ܩܪܒܢܘܢ ܐܬܘܪ̈ܝܐ ܒܥܝܕܠܐ، ܣܒܒ ܥܠܡܢ ܓܪܓ ܙܝܕ، ܓܘܪ̈ܐ ܪܒܐ ܗܘܝ، ܝܡܬ̈ܐ ܡܝܬܝ ܝܠ̈ܐ ܙܥܘܪ̈ܐ ܒܘܫ ܙܘܕܐ ܚܕܟܡܐ، ܠܐ ܚܕ ܝܠܐ، ܡܝܬܝ ܚܕ ܬܪܝ ܩܐ ܐܬܘܪ ܘܚܕ ܬܪܝ ܩܐ ܓܢܗ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܠܒܫܘܟܘܢ ܒܫܠܡܐ، ܘܗܠ ܬܦܩܢ ܒܝܘܟܘܢ ܓܘ ܕܐܗܐ ܚܙܝܪܢ ܓܘ ܕܐܢܝ ܥܕܢܬ̈ܐ ܬܘܢܝ ܠܝ ܩܬܘܟܘܢ، ܓܘ ܝܪܚܐ ܕ6، ܦܘܫܘܢ ܒܫܠܡܐ، ܘܗܘܝܬܘܢ ܚܕܝܐ ܦܨܝܚܐ، ܘܠܐ ܚܫܒܝܬܘܢ ܩܕ ܬܡܐ ܡܨܢ ܩܐ ܛܘܦܣܐ ܐܚܢܢ، ܐܢ ܚܕܟܡܐ ܡܢܘܟܘܢ ܠܝܬ ܠܗܘܢ ܡܨܝܬܐ ܕܐܬܝܢܝ، ܠܕܐܢܝ ܓܡܥܬ̈ܐ ܠܐ ܐܬܝܢܝ. ܐܗܐ ܚܙܝܬܐ ܕܥܘܝܕܠܐ ܝܠܗ، ܩܕ ܚܙܚ ܦܪ̈ܨܘܦܐ ܕܐܢܝ ܐܝܬ ܠܗܘܢ ܗܘܕܪܐ ܝܢܐ ܓܢܗ، ܐܝܬ ܠܗܘܢ ܫܟܠܐ، ܐܝܬ ܠܗܘܢ résumé، ܡܘ ܝܠܗ ܝܗܒܝ ܠܗ ܒܐܝܕܢ. ܩܕ ܡܚܘܒܐ ܝܢܐ، ܐܝܬ ܠܗܘܢ ܗܘ ܚܘܒܐ، ܐܝܢܐ ܐܬܘܪ̈ܝܐ ܝܡܐ ܓܘ ܝܡܐ. ܘܒܢܝ̈ ܐܘܡܬܝ ܚܕ ܐܢܫܐ ܙܐ ܠܐ ܚܠܛܝܬܘܢ، ܠܐ ܡܨܐ ܥܒܕ ܚܝܢܬܘܬܐ ܠܕܐܗܐ system ܕܒܪܐ ܘܕܦܠܚ ܘܐܘܦ ܪܒܬܐ ܥܒܕ ܡܢ ܛܘܟܝܘ.